መርሐባ ብኩም ወደለ ዲበሌኩም ቃድረት ሰላመትነ ትብጽሐኩም ሓይሳም ወሓይሳት መተቅብለትነ ዮም 11 ጁላይ 2026 ሰዓት 8 ጋብለ ናይ እለ ሰዓት አኽባር ቀበት ዐድ ወኻርጅ ግልጥ ቀደምቱ ከማይዱ በረስ አኽባር ግል አስተብዴ። አንፋር 38 ደውረት ክድመት ወጠን ዮም ደሕረው። ኩልየት ዕሉም ማይ ነፍሒ 300 ደረሳይ እብ ዲግረ ደሐረት። ቃኢድ ፖሊስ ትራፊክ አቅሊም ምግብ እግል ሰዋጌን አቶቡሳት ሸሪከት መዋሰላት ሐራት ሰሚናር ወዳ። ዲብ አኽባር ካርጅ ምን እትዓደ፣ እትሓድ ኦሮባ ዲብ ሩስያ እግል ቲደዩ ለአመመት መነዕ ከም ፈሽላ ተሐበራ። ጀምሁርየት ቻይና ተስዲር መዓድን ሄልዮም ከም አብጠረቶ ሐበረት። ህንድ ወኒውዚላንድ ለትፈናተ እትፋቅ ፈረመያ። አርእስ አኽባር ታብዕ ጸናሕኩም። ዲብ ተፋሲል አኽባር ግንትዓደ። ዲብ ሳዋ እግል መደት ሰነት 12 ፈስል ድሩስ አካድምየት ከምሰልሁማ ዋጅብ ተእሂላት ዐስከርየት ወስያሰት ነስኦ ለጸንሐው አንፋር 38 ደውረት ክድመት ወጠን ዮም 11 ጁላይ ደሕረው። ተፋሲል እለ ኸበር መንሱር ዑስማን እግል ተቀድሞቶ። ዲብላ ርኢስ ኢሳያስ አፈወርቂ ክምሰልሁማ ውዘራእ ለብእቶም ውቁላም ሰብ መዝ ወጀብሀት መደርቢን ወዐዙመት ለገብአት እግሎም ለሐድረው ዲበ ዓደት ቃይድ መርከዝ ተእሂል ክድመት ወጠን ኮሎኔል ደበሳይ ግደ ዲበ ቀደመዩ ተቃሪር አንፋር 38 ደውረት ክድመት ወጠን ስስ ለአቅሊም ወስዕ ቆምየት ምና ለመጸው ክምቶም እንደ ሸርሐ፣ ምን ወርሕ ኦጎስት ሰነት 2025 እስክ ወርሕ ማርስ ሰነት 2026 ናይ 12 ፈስል ድሩስ አካዳምየት፣ ምን አፕሪል ሰነት 2026 እስክ አምዕል መድሐራት ህዬ ዋጅብ ተድሪብ ዐስከርየት እብ ብቅዔ ክም አትመመው ሸርሐ። ዓም ፍገሪት ተእሂል 38ይት ደውረት 72.3 ምእታይት ክምቱ ለሐበራ ኮሎኔል ደበሳይ፣ ደረሰ ራክባሙ ለህለው ዓዳት ሽቅል ወአደብ እግል ልሕፈዞ ወልጠውሩ ዋጅብ መታብዐት ወአትናያት እግል ኢልትፈንተ ምኖም ሐቆላ ትፋና፣ እግል ኩሎም አንፋር መዐስከር ሳዋ ወሰብ ሽርከት ሽቅል ሐምደ ቀደማ። ርኢስ ኢሳያስ አፈወርቂ ዲበ አስመዐየ ከሊመት፣ ፈድለ ገብአ ሳፊ ወራታት እግል ለደሐረው ዋልዴን፣ መስኡሊን፣ ደረሳ ወመደርሲን አሰናይት ለብጽሔኩም ሐቆለ ቤላ፣ መድሕረት ፍገሪት እምትሓናት እበ ኢከስስ ሄራር አካዳምየት እብ ንየት ውቅል እግል ልግባእ ሰበት ቡ። አውለውያቶም ወተርኪዞም ዕልም ወሰኮት ወናይ አፍረዮት ፈሀሞም ዓበዮት እግል ልግባእ ክም ወጅብ አፍሀማ። ርኢስ ኢሳያስ ህግያሁ እብ አተላላይ መድሕረት ለነስአዋ ምስዳር ናይ ለመጽእ ዐቦት ዲብ አርወሐቶም ክምሰልሁማ ዲብ መስኩበት ወረህየት መጅተመዖም ወወጠኖም ለባ ዶር ውቅል ፍሂም ክብድት መስኡልየት ደሚር ለተአረፍዕ ክምታ እንደ ሸርሐ፣ ዓኢለት፣ አቅራብ ወውዛረት ተዕሊም እብ ፍንቱይ ዲብ ሄራር አካዳምየት ዋጅበት መታብዐት ወሰዳይት እግል ሊደው አትፋቀዳ። እብ ብሎካት ለቄመው መድሕረት እብ ማርሺን ባንድ ወናይ ሕሽመት ሰላም ለነስአዉ ድሩስ ለለአርኤ እብ ለትፈናተ አሽካል ለትነዘመ አሴራር ዐስከርየት ቀደመው። ለእብ ዕፈ ፈናይር ለዐለ በርናምጅ መድሐራት ዲብ አሴራር ሰላም፣ ብቅዐ ገሮብ ወብዕድ ለትፈናተ ወራታት ዐስከርየት ፈዳበት ለአርአው ቃይዲን፣ ሙደርቢን፣ ውሕዳት ወደረሳ ጃኢዘት ተሀየበት። ዲብ ደንጎባ መድሕረት እማነት ሹሀዳ ዲብ ፍዕል እግል ለአውዕሎ ቀስም ከረው። እግል ኩሎም 38ይት ደውረት ክድመት ወጠን አሰናይ ዲብ እምብል አዜማ ምን መድሐራት ግንፍ ገሪ ኮኒን ኩልየት ዕሉም ማይ ነፍሒ ዮም 11 ጁላይ እበ ወዴቱ 19ይ ዓደት መድሐራት 49 ምእታይት አንሳት ለብቶም 300 ደረሳይ እብ ዲግረ ድሐረት። በርደ ዜመ ተቅሪር ግል ሀለ ግናቱ ምን ስሌማን መሐመድ ሰዓድ ግል ትቅደም። መድሕረት 54 እብ ሓያት፣ 70 እብ ቀመም፣ 30 እብ እርድ፣ 59 እብ ሕሳብ፣ 44 እብ ፊዚክስ፣ 43 ህዬ እብ ስታቲክስ ቶም ድሩሶም ለአትመመው። ዐሚድ ለኩልየት ፕሮፌሰር ገብራይ አስገዶም ዲብላ አስመዐ ከሊመት፣ ዐደድ ለደሐረው ምነ ናይለ ሐልፈት ሰነት እብ 3 ምእተይት፣ ምን ናይ ሰነት 2024 ህዬ እብ 15 ምእተይት ዐቦት ምጹእ ክም ሀለ እንዴ ሐበራ፣ እተ ሐልፈ 18 ሰነት እብ ዓመት 4441 ደረሳይ እብ ዲፕሎማ፣ ከምሰልሁመ እብ አወላይ ወካልኣይ ዲግሪ ከም ደሐረው ሸርሐ። ናይ ሕሽመት ዐዙመት ለገብአት እግሉ ወዚር እርድ ማይ ወድዋር አሰይድ ተስፋይ ገብረስላሴ እብ ጀህቱ፣ ደረሰ ዲብ ዐግሎ ንዙም ድሩስ ለረክበው ፈሀም፣ እብ አዜ ዲብ ሽቁል እብ ተጅርበት ለወስክዋ ፈልሰፈት ወብስር እንዴ ትናፈዐው፣ አክል ሕድ ታሪክ ለለራፍዖም ተ መስኡልየት በሐስ ሰብ ፈልሰፈት ሄራር ዲብ ዐማር ወዲብ ሽቁል ፈራሰት ከምሰልሁመ ድሙናም ወሰብ አደብ እንዴ ገብአው፣ ኬድመት ወሜርሐት ሸዐብ እግል ልግብኦ ወእብ ታሪክ ወዓዳት ወጠኖም እግል ልትሐበኖ አማነት ወትምኔት ሕኩመት ወሸዐብ ከምተ ሐበራ። ወኪል ለደሐረው ህዬ እትላ ደረጀት ለአብጸሐዎም አሰናይኩም ሐቆለ ቤላ፣ አምዕል መድሐራት ለእብ ፍዕል ወነዘር ለረክበው ድሩስ ዲብ ብንየት ወጠን ወምጅተማዕ እግል ለአውዕሉ መስኡልየት ለተአረፍዕ ከምታ እንዴ ሐበራ፣ ለቦምቱ መዳሊት አከዳ። ዲብ ደንጎባ ፈዳበት ለአርአው ደረሳ ሜዳልያት ወሸሃዳት ተህየባ። እትለ መደት እለ 18 ውላድ ካርጅ ለብእቶም፣ 65 መደርሲን ለብእታ ኩልየት ዕሉም ማይ ነፍሒ፣ 22 መደርሲና ዲብ ካርጅ ናይ ዶክተሬት ወማስተርስ ድሩሶም ታብዑ ክም ሀለው ወሳይቃ ወዴሕ። ሐምደኮም መንሱር ዑስማን ከምሰልሁማ ስሌማን መሐመድ ሰዓድ። ዲብ ብዕድ ኸበር ምን ንትዐደ፣ መድረሰት ሙሲቀት አስመረ እግል ሰለስ ሰነት እብ ፍዕል ወነዘር ለአድረሰቶም 14 ደረሳይት ዮም 11 ጁላይ እብ ሰርቲፊኬት አድሐረት። መድሕረት ሰማን ጅንስ አላት ሙሲቀት በህለት ፒያኖ፣ ጊታር፣ ሳክስፎን፣ ቮዮሊን፣ ድራም፣ ቮሊት፣ ፍሉት፣ ትራምቤት ወቤዝ ጊታር ቶም ድራሰቶም ለታብዐው። ሙዲር ለመድረሰት ኡስታዝ ኤልያስ ወልደገብርኤል እተ አስመዐያ ከሊመት፣ ሙሲቀት ለተአደምዕ ምህመት መጃል ስያሰት፣ እቅትሳድ፣ ማሕበራይ ዓዳት ከምታ እንዴ ሸርሐ፣ እትሊ መጃል ለደሐረው መዋጥኒን እብ ብንየት ወጠን ዶሮም እግል ሊደው ኩሉ ጅሃት ለልትጸበሮ ከምሰልቱ አፍሀማ። ቴክኖሎጅየት ከማ ዲብ ኩሉ መጃል ዲብ ሙሲቀትመ አላት ሌጠ እንዴ ትገብእ ዲብ ጅግረ ለተአተ ጋብአት ከምሰል ህሌት ለሐበረ ኡስታዝ ኤልያስ፣ በዐቅል ስናዐት እግል አደም እግል ልቅለብ ለቡቱ ማል ወመቅደረት ቀሊል ሰበት ኢኮን፣ ደረሰ ናይ ፍጥር መቅደረቶም እግል ልወቅሎ ወፈርያት ሰኒ እግል ልቀድሞ እብ ትሉሉ ጅህድ እግል ልግባእ መክረ። ዲብ ውዛረት ተዕሊም መስኡል አከዶት ብቅዐ አሰይድ መዓሾ ገብረትንሳኤ እብ ጀሀቱ፣ ድሩስ ሙሲቀት፣ ጠቢዐት፣ ሰብር ወካህላት ተርኪዝ ወእህትማም ከምሰልሁመ ሰኒ ለጠልብ አው ፍዕል ሰኒ ለጠልብ ከምሰልቱ እንዴ ሐበረ፣ ለረክበዉ ድሩስ እብ መብደእ እንዴ ነስአዉ እብ ለትወቀለት ደረጀት እግል ልሄርሮ እቡ ትፋነ። ዲብለ መናሰበት ናይ አወለይት ወካልአይት ሰነት ናይ ሙሲቀት ድሩሶም ምን ለታብዖ ለዐለው ዲብ ፍገሪት ድራሰት 2025 2026 ፈደበት ለአርአው ጃኢዛት ተህየባ። መድረሰት ሙሲቀት አስመረ ዲብ ሰነት 1979 ዲብ ሜዳን ለተአሰሰት እት ገብእ፣ ሰነት 1994 ዲብ አስመረ ወራታታ ከምሰል አተላሌት ወሳይቀ ወድሕ። ቃይድ ፖሊስ ትራፊክ አቅሊም ምግብ ሜጀር ሀብተ ገብሩ፣ እግል ሰዋጌን አውቶቡሳት ዐባይ ወነኣይሽ ናይ ሸሪከት መዋሰላት ሐራት ደሐን ትራፊክ ጽርግያ ለረከዘ ሰሚናር እት ዮም 10 ጁላይ ወዳ። ብቆት ትራፊክ እግል አርወሐት መዋጥኒን ወዲብ እቅትሳድ ደውለት ለተአጀርየ መደረት ክብደት ከምሰልተ ለሐበረ ሜጀር ሀብተ፣ ቀዋኒን ትራፊክ እንደ ተሐሸመ እግል ዳፍዖቱ ሰበት ልትቀደር ሰዋጌን መካይን ዐባይ እብ ዓመት ሸዐብ ለለአትባጽሖ ህዬ እብ ፍንቱይ እትሊ መጃል እሊ መስኡልየት እግል ልርፍዖ ትፋቀዳ። አግደ አስባብ ናይለ ጀረ ብቆት አውለውየት ኢሂበት፣ አከይ ስዋገት፣ መሳፈት ኢዐቂብ፣ እምበል ንዛም ገጽ ሐር አቅበሎት፣ ገበይከ ኢጽብጠት፣ እግል ሰብ አገር አውለውየት ኢሂበት ለከምክም ክምቱ እንዴ ሐበረ ህዬ፣ ሰዋጌን አውቶቡሳት ሸሪከት መዋሰላት ሐራት ደሐኖም ወደሐን ሙሳፍሪን እግል ለዕቅቦ መሓፈዘት እግል ሊደው መስኡልየት እግል ልርፍዖ ትፋነ። ዲብ ካልኣይ ርቡዕ ሰነት 2026 ለትርኤት ኪደት ቃኑን ትራፊክ እብ መጆብ አወላይ ርቡዕ ሰነት መብርሂ ለሀበ ሜጀር ሀብቴ፣ ምን ለሸክወት ለትቀደመት ዲበን ለ158 እብ ሲቶ ከምረት 48 ህዬ ሸሃደት ሰወጎት ለአልቦም ከምሰልቶም ሸርሐ። መስኡል መራቀበት ወቀራመት አሰይድ ኢሳቅ ያዕቁብ እብ ጀሀቱ፣ ዲብ ለኢሰምሐ እግለን ወራታት ፍሩራት ለጸንሐ 26 መኪነት ኮድ 1 አስክ 130,000 ነቅፋ ለበጽሕ ቀራመት ግሩሽ ወእግል መደት ሰለስ ወሬሕ መኔዕ ሳቡረት ከምሰል ቀረረ ዲበን ሐበረ። ብቆት ትራፊክ እበ ከስስ ህዬ፣ ዲብ ካልኣይ ርቡዕ ሰነት እብላ ጀረ 408 158 ብቆት 11 ነፈር መይቶ እት ህለው፣ 148 መደረት ገሮብ ከምሰል ጀረ ዲቦም፣ ዲብ ሙምተለካት ህዬ ዝያድ 5 ሚልዮን ነቅፈ ለልትዋገም ደማር ከምሰል ጀረ አብርሃ። ሙሽተሪከት እብ ጀሀቶም እሊ ለመስል አትፋዝዖት ሐዞቱ ውቅል ሰበት እብ ትሉሉይ ገበይ እግል ልግበእ ትፋነው። ዲብ ደንጎባ መመቅረሓ ሽቁል ሸሪከት መዋሰላት ሐራት ሌተናል ኮሎኔል የሴፍ ፍስሐጽዮን መሻረከት ሐዞት ለሰሚናር እንደ ፈህመው፣ ዲብ አምዕላይ ሐረከቶም መሓፈዘት እግል ሊደው ፋና። ማሕበር ወጠን ሸባብ ወደረሰ አቅሊም ዐንሰባ ዲብ መርከዝ ተእሂል ሻሎት ለአደርሶም ለጸንሐ 76 አንሳት ላብቶም እት 48 ደረሳይ እት ዮም 10 ጁላይ አድሐራ። ለእግል መደት ሰለስ ወርሕ ለተሀየበ ድሩስ ምህነት ቴክኖሎጂ ኮምፒውተር፣ አርትዖት በህለት ኤዲቲን፣ ወቲድ አላት ጣቀት ጸሓይ፣ መቲት ቅጡጥ ከህረበት፣ ኤሌክትሮኒክስ፣ ግራፊክስ፣ ከምሰልሁማ ስወር ቪድዮ ለከምክም ዐላ። መመቅረሐይት ሽቁል መርከዝ ተእሂል ሻሎት ሻበት ሰናይት ገብረሂወት ዲበ ስምዐተ ከሊመት፣ ለተእሂል አተላላይ ናይለ ማሕበር ወጠን ሸባብ ወደረሰ ቅድሮታት ሸባብ እንደ ጠወረ አፍረዮቶም እግል ለዕቤ ለወድዩ ወራታት ከምቱ እንዴ ሐበረት፣ ደረሰ ለረክበው ናይ መብደእ ተእሂል እብ ሽቁል እግል ልጠውሩ ወሐያቶም እግል ለአትሓይሶ ትፋኔት። መስኡል ማሕበር ወጠን ሸባብ ወደረሰ አቅሊም ዐንሰባ ሰይድ አዛዚ በረኸትአብ እብ ተረቱ፣ ሸባብ መጥመጦርለ ናይ አካደምየት ድሩሶም ምህነት እግል ልትዐንደቆ ለቡ መንፈዐት ሐቆላ ሸርሐ፣ ዲብ ለመጽእ እግል ልትከደም ዲቡ አትፋህማ። ሐን ዕዛል ማሕበር ወጠን ሸባብ ወደረሳ ለትከድም መርከዝ ተእሂል ሻሎት 13 መጃል ለትአደርስ እት ገብእ በህለት ለትገብእ ዲብ ህሌት ጥውር አላት ለትዐንደቀት ናይ ምህነት መርከዝ ታ። አስክ እለ ታብዑ ለጸናሕኩም አክባር ቅበት ዐድ ሐቆለ መትዓዴት እብ አክባር ካርጅ እግል አቅብለኩም። መርሐባ ብኩም እብ ድግማን። ዲብ አክባር ካርጅ ምን ንትዓደ፣ እትሓድ አውሮፓ ዲብ ሩስያ እግል ቲደዩ ለአመመት 21ይ ደውረት መኔዕ ከም ፈሽለ ተሐበረ። ድወል አዕዳእ ዲብ ለትቀደመ ይማም እግል ልትፋሀመ ሰበት ኢቀድረያቱ፣ ለዲብ ሰልፋይ ሳምን ናይ ወርሕ ጁን ለትቀደመ ረአይ ዲብ ፍዕል ኢወዕላ። ለይማም መጃል ጣቀት፣ ጀልቦት ዓሳ ወከደማት ማልየት ሩስያ ለአመመ ከምሰል ዐለ ህዬ ለልዘከር ቱ። እትሓድ አውሮፓ እቅትሳድ እግል ልድዓፍ ከድም ከምሰል ህሌት ሸክወት ለቀደመት ሩስያ ለይማም ሐዲስ በሊስ እግል ተሀብ ዲቡ ዱሊት ከምሰል ዐለት ህዬ ተሐብር። እትሓድ አውሮፓ ዲብ ሩስያ ለአንበተዩ 20 ደውራት መኔዕ ዲብ እቅትሳድ ደውለታ ደማር ለሰብብ ምንመ ዐላ፣ ለለትሐዘ ሀደፍ እግል ልብጻሕ ከምሰል ኢቀድረ ሕኩመት ሩስያ ሐበረት። እትሓድ አውሮፓ ምን ሰነት 2022 እንደ አንበታ ለአተላልል ህለ ሐርብ ዩክሬን እብ ህድግ ሐል እግል ልርከብ ምስዳር ነስእ ከምሰል ኢህለ ሸክወት ዲብ ቀድም ዲቡ ጸንሐታ። ጀምሁርየት ቻይና መናፍዐታ እግል ተአደቅብ ተስዲር መዓድን ሄልዮም ከም አብጠረቱ ሐበረት። ለቀራር ምን ዮም 9 ጁላይ ዲብ ፍዕል እግል ልውዓል ከምሰልቱ ለሐበረት ውዛረት ካርጅየት ቻይና፣ ዲብ ዕዳጋ ናይ ከርስ ኢጃብየት እግል ተሀለ እግሉ ሸርሐት። ቻይና ተስዲር ናይ እሊ ፈርያት ኤለክትሮኒክያይ ወቴክኖሎጂ እግል ሽቅየት ዶር ምህም ለቡ መዋድ ምንማቱ፣ ዲብ ዕዳጋታት ኤስያ እብ ፍንቱይ መሻክል ከምሰል ከልቅ ህዬ ልትጌመም። እብ ፈርያት መዓድን ዲብ አወላይ ደረጀት ለህሌት ቻይና፣ መናፍዐተ እግል ተአድምን ተስዲር ናይለ መዓድን ሕዱድ እግል ቲደ ዲቡ ከምሰል ቀድር ዲብ ተሐዝር ጸንሐታ። ሕኩመት እስፓንያ እብ ሰበብ ብቆት ንድባዕ ዲብ ግብለታይ ክፈል ናይ ደውለታ ሓለት ብጽዓ አወጀት። ለሕኩመት እለ ምስዳር እለ ለነስአት ዲብ ሐፋነት ለሰበበቱ ነድ ምን ልውሕድ 15 ነፈር ከምሰል ሞተው ወዝያድ 20 ከበሮም ከምሰል በደ ሐቆ ለትሐበራቱ። እምበል እሊ እብ ሰበብ ልሰዕ ሐን መራቀበት ሊአታ አው ሊገብአ ነድ እስክ እለ 10,000 ሄክታር ድባዕ ከምሰል ነዳ ወአላፍ ስካን ከምሰል ትሸዕተረው ልትሐበር ህላ። ርኢስ ውዘራእ እስፓንያ ፔድሮ ሳንቼዝ ለነድ እግል ልትከረዕ ውሕዳት ገዚፍ ናድእ ከምሰል ህለ ልትሐበር። ዲብ እስፓንያ ጃርየት ለህሌት ሐፋነት ሐቆ 1950ታት ለትወቀለት ከምተ ለሐበረ ተቃሪር፣ ሓለት ለነድ ሐን መራቀበት እግል ትግባእ ዐመልያት ለዐንቅፍ ከምሰል ህላ ለአፍህም። ዲብ እስፓንያ ሌጠ እንዴ ኢገብእ፣ ኢጣልያ፣ ፖርቱጋል ወዩናን ለብእተን ብዕዳት ድወል ኦሮባመ ሐፋነት ሱድፍተን ከምሰል ህሌት ልትአመር። ሓይሳም ወሓይሳት መተቅብለትና፣ ርእስ አክባር እንደ ደገምኩ እግል እሳረሕ ምንኩም። አንፋር 38 ደውረት ክድመት ወጠን ዮም ደሐረው። ኩልየት ዕሉም ማይ ነፍሒ 300 ደረሳይ እብ ዲግሪ አድሐረት። ቃኢድ ፖሊስ ትራፊክ አቅሊም ምግብ እግል ሰዋጌን አቶቡሳት ሸሪከት መዋሰላት ሐራት ሰሚናር ወዳ። ዲብ አክባር ካርጅ ምን ንትዓደ፣ እትሓድ ኦሮባ ዲብ ሩስያ እግል ቲደዩ ለአመመት መኔዕ ከም ፈሽላ ተሐበራ። ጀምሁርየት ቻይና ተስዲር መዓድን ሄልዮም ከም አብጠረቱ ሐበረት። ህንድ ወኒውዚላንድ ለትፈናተ እትፋቅ ፈረመያ። ግለ መታብዐትኩም ዲብ ሐምድ እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለ ነአተምም። ምስል ለተሌ በርናምጅነ ምሴት ኬር ወበርከት።